hello cô bà là cái yêu cầu đó à và cả bà thì nghệ sai giao đồ này màu là ha KP Fashion Mita Street ก็ watching เห็นได้ละบาดนี้ทีนี้ก็กระเป๋าตู้มงคลลั้นสายนี้ยောက်ไปบาดนี้ดีอินจีเลยตะค้ามาละกามาไปกูถ้ากระเป๋าทุบถ่าได้กระเป๋าแบรนด์ MKB แบรนด์ถ้ากระเป๋าเยกระเป๋ายังจ่ายได้กระเป๋าเย MKB Collection ละกา5ยောက်ละไปเลยถ้าเนี่ยกระเป๋าไลฟ์แจ้มาได้ไม่เฉยจ่อแล้วไม่จ่อญาอูกูอีซีได้ดายโชว์นี้ผุไม่อ่ะบ่ไดโชเล่ผิวเนี่ยบ่เพราะฉะนั้นดาลิเนี่ยวุ้ยหลุเลยกางเลยโกทุบได้อาคามาเลยเนเน่ฉิ่งซ่องอ่ะดิแล้วพี่แล้วอิซี้บ่เนาะอธิกดีอตาดีอตายังช่าได้อตาเลยผิดดิแล้วพี่แล้วอตวินอตาเลยโซเลยยังกางเลยดีอตาเลยอ่ะดิพี่แล้วดายูนิเซ็ตอยากจ้าเลยเมนคลีวุ้ยหลุได้ดีนี่อ่ะจี้ไล่ด้วยရှင်ดีอควဲป่าอ่ะเลยดาเอกัดทาบ่เนาะเอกัดโทบ่เนาะอยากจ้าเลยย่อเมนคลีย่อเอกัดโทบ่เป้ม้าจ้ะดิมาจิดิบ้ามาซออควဲมาป่าอควဲมาป่าซอเอกัดทัวได้อาคามาอีนี่อ่ะป่งเป็ดတယ်ဗောเนาะဒီလိုလေးအခွဲထည့်ပေးရတာဒီဒီမှာเอกัดထည့်လိုက်တဲ့ခါမှာဒီอีนี่อ่ะป่งမเป็ดဘူးเนาะဒီမှာเอกัดကိုလက်နှိုက်ခြင်းတဲ့သူတွေအတွက်ဒီဘက်ကိုဆိုရင်ဒီမှာเอกัดမခွဲထားတဲ့ဟာဆိုဒီမှာလက်နှိုက်လိုက်မယ်เนาะဒီမှာကြီးอีนี่อ่ะဒီလိုတွန်တာတွေတက်တာတွေဖြစ်တယ်ဒီလိုမျိုးအခွဲထည့်တာဒါเอกัดကိုလက်နှိုက်ဖို့အတွက်ကဲအတော့အများကြီးတော့မရှိပါဘူးအများကြီးတော့မရှိဘူးဒါကဗျာထုတ်ထားတဲ့ကဗျာရဲ့ MKB brand လေးတွေကြီးပဲဒီနေ့ပြမယ်ဒါတွေဆိုလဲကဗျာထုတ်ထားတဲ့ MKB collection brand လေးတွေဒါဆိုရင်လူကြီးလူငယ်လူလတ်ဝတ်လို့ရတယ်ပေါ့เนาะကဗျာရဲ့ MKB ကဗျာနံပါတ်1ခြိသားပဲထုတ်ပါတယ်နံပါတ်2အသားဒီရာဒီဥတုနဲ့ကိုက်ညီတဲ့ကျန်းမာရေးကောင်းတဲ့အသားကိုပဲကဗျာထုတ်ပါတယ်များသောအားဖြင့်ကိုယ်နိုင်ငံမှာဝတ်တာကရာဒီဥတုပူတဲ့အတွက်ကြောင့်ကိုယ်နိုင်ငံသားတွေဝိလုအဆင်ပြေမဲ့အသားနောက်ပြီးတော့ comfortable ဖြစ်မဲ့အသားမျိုးပဲကဗျာဦးစားပေးပြီးထုတ်တယ်ကဗျာကိုယ်နာမည်နဲ့ထုတ်တာဖြစ်တဲ့အတွက်ကြောင့်ကဗျာနံပါတ်1အသားကိုအရန်ဦးစားပေးပါတယ်ရှင်ဒါလေးတွေဆိုတော့ကဗျာရဲ့ MKB ကထွက်ထားတာဘောင်းမီနဲ့ဝတ်ပြမယ်နော်အဲ့တော့ဒါလေးတွေကဘောင်းမီလေးတွေကအင်ကြီးလေးတွေနဲ့အရန်ဝတ်လို့ကောင်းတယ်အဲ့တော့ကဗျာဒီနံပါတ်1ကဗျာ MKB ကထွက်တဲ့ဟာတွေဒီနံပါတ်1တရားရခိုင်နှုန်းအသားကိုစိတ်ချပါနံပါတ်2ကတ်တင်ချုပ်ရုပ်ချုပ်သားကိုစိတ်ချလို့ရပါတယ်အဲ့ဒါတွေဒီကဗျာအကောင်းဆုံးကတ်တင်တွေအကောင်းဆုံးရုံတွေမှာအကောင်းဆုံးအသားတွေနဲ့ထုတ်ထားတာနော်ကဲအဲ့တော့ဒါလေးကဝတ်လို့အရန်ကောင်းတယ်အရှည်လေးခရီးသွားတဲ့သူတွေနော်လမ်းလျှောက်မဲ့သူတွေပေါ့ပေါ့ပါပါလွတ်လွတ်လပ်လပ်ကြိုက်တဲ့သူတွေฟรีสไตล์ใจแก่ตัวတွေအတွက်ဒါကတော့ကဗျာ small medium large เนี่ยထုတ်ထားတာဒါပေမဲ့ကဗျာမှာရောင်းတာ small อ่ะတော်တော်များများတော့ကုန်နေပြီကဗျာ like and share လုပ်ထားပြီကဗျာဒီနေ့ပတ်စံ8တလုံးပဲဖောက်ပြီးမယ်ပတ်စံ8ညလေးတလုံးပဲဖောက်ပြီးမယ်ညလေးတလုံးကဒီနေ့ like and share လုပ်ပေးတဲ့သူတွေကိုပတ်စံ8ဒီမှာလေးဒီမှာလေးအပြာလေးတလုံးပဲဖောက်ပြီးမယ်အဲ့တော့ကဗျာဒီနေ့ဝယ်တဲ့သူတွေက MKB ကိုသွားမယ်เนาะကဗျာအခုပင်ထောက်လိုက်ပါပြီไอ้มาဒီနေ့ဒီ like and share လုပ်ထားပေးတဲ့လူတွေကိုဒီပတ်စံ8လေးတစ်လုံးမဲဖောက်ပြီးပါမယ်ရှင်တန်တန်ကဲမမပေါက်ကဲအဲ့တော့ဒီဟာဒီကဗျာဘာအယောင်ရှိမလဲဆိုရင်အယောင်3ယောင်ရှိပါတယ်အယောင်ဝိုင်းက3ယောင်ရှိပါတယ်အမဲရယ်အပြာရယ်အမဲရယ်ဒါကိုကဗျာခဲပြာလို့ရေးလိုက်မယ်เนาะခဲပြာရယ်အမဲရဲ့အပြာနုရဲ့ကြပြအခုဝတ်ထားတာအပြာနုလေးမန္တလေးဆိုင်ရောက်ပြီလားတဲ့မန္တလေးဆိုင်နဲ့ရောက်တာကြာပြီအကုန်လုံးဆိုင်ကြီးအကုန်ရောက်တာကြာပြီမန္တလေးဆိုင်လမ်း38နဲ့အိမ်နံပါတ်1နဲ့တော့ပေါင်150မဟုတ်ပေါင်100နီးပါးထိရတယ်အရက်5ပေပေါင်100ကိုက်မဲ့အထဲတဲ့ဒါရတယ်နော်အရက်5ပေပေါင်100ကိုက်မဲ့ဆိုလဲဒီက small လေးယူပေးပါသူကလေအရန်မရှိဘူးဒါကဗျာ medium ဝတ်ထားလို့ small ဆိုအဲ့လောက်မရှိဘူးဒီလားကဗျာ medium ဝတ်ထားလို့အဲ့တော့ဒီနေ့မဲမဖောက်တာကြာလို့ပတ်စံအိတ်တွေလုံးပဲဖောက်ပြီမယ်ဒါလေအရန်မရှိဘူးเนาะကဗျာဒါမီဒီယံ site ဝတ်ထားလို့တကယ်ဆိုရင်ကဗျာ small ဝေးရမှာဒါမဲ့ကဗျာမီဒီယံ site ကိုယ့်ဘက်ကိုပွပွရရဝတ်ချင်လို့မီဒီယံ site ဝတ်ထားလို့เนาะအဲ့တော့ဒါလေးတွေကကဗျာ site မှာတစုံကို2,300ရောင်းပါတယ်အဲ့တော့ကဗျာဒီနေ့လက်ကားဈေးပေးမယ်เนาะလက်ကားဈေးက10ဒဲယူပေးရမယ်10ဒဲ5ဒဲယူပေးရမယ် site စုံယူပေးရမယ် small medium large site စုံယူပေးရမယ်တို့ပဲမဲ့လေကိုက site ရွေးချင်တယ်ဆိုရင်လည်းကဗျာရတယ်10ဒဲကိုလိုချင်တဲ့ site ယူချင်တယ်ဆိုလည်းရတယ်5ဒဲကိုလိုချင်တဲ့ site ယူချင်တယ်ဆိုရင်လည်းရှိတယ်ဆိုရင်တော့ကဗျာပေးလိုက်မယ်เนาะအဲ့တော့5ဒဲဈေးက
ง้าเรซีก็กระเป๋าใส่มา 2,300 ยาวมาเลยเนาะเปลี่ยนยาวไม่ถูกเลยถ้าก็ BKK อ่ะลาได้หาเลยส่วน 3,000 เว้ย 4,000 เว้ยจริงๆใช่บาเลยだใบแม้ชุบยุชุบตาก็ฉีถั่วตาริฉีจ่อตาริอตาริกางล่ะไม่กางล่ะสราวกระเป๋าอามาไม่คันนะกระเป๋าปิซีดีอตากางจังชุบยุชุบตาควอลิตี้กางจังกระเป๋าอามาคันเลยแล้วกระเป๋าတော့จ้ะ local brand ဆိုပေမဲ့ BKK อ่ะลาได้ปิซีเนี่ยไฉ่ตะโลရှင်လို့ရပါတယ်ရှင်ไฉ่ตะโลရှင်လို့ရပါတယ်มีเดียอภ่อตะแท้แค่เปียตะแท้มาง้าได้อยู่ไล่ง้าได้อยู่เยตะแท้จริงอยู่มั้ยဆို 2,300 เนาะตะแท้จริงอยู่มั้ยဆိုရင် 2,300 ตะแท้จริงเนี่ยอยู่လို့ရတယ် small medium left side ที่ไล่ left side ที่ปอง180 180ที่ရှိပါတယ်နောက်ပြီးတော့ small medium left side size สูงไว้อยู่อยู่ยวยเบ้อยู่อยู่ง้าได้อยู่ราเนี่ย 1,800 เนี่ยยามเลย100ได้อยู่ยิง 1,600 เนี่ยยามเลย100ได้อยู่ได้ตัวเลยกระเป๋าบดอมมาละกาไม่ไปอยู่กระเป๋าทุบท้าราတော့มากระเป๋ามาอันตรายไม่ရှိอยู่だแม้กระเป๋าปี้ฉินโลไปไล่ตากระเป๋าเปลี่ยนถ่อยหนองมากระเป๋าอยู่ยงอ่ะไม่อยากอ่ะอีสั่งคายออกมากระเป๋ากูออร่าตินหน้าได้หาได้ตากระเป๋าหาได้ตาอะกูไม่อยากตินเนาะถ้า10บงเนาะออร่าตินหน้าได้ยอมล่ะติงถ้าซะงี้นวยโมซองวุ้ยโลก้องเนี่ยเนาะนวยโมซองซวยตามะมะซวยตาตะยายาไก่น้องฉี่ซวยตาဖြစ်ပါတယ်ရှင်ตะยายาไก่น้องฉี่ซวยตาဒီมาอตวินตาเลียละฉี่ตาอเปียนละฉี่ซวยตาเนาะฉี่ซวยตาမမတို့ပင်ထောက်ထားတဲ့စီပြီးသွားပြီအဲနှစ်ထဲလိုချင်တဲ့ကြပြဝက်တဲ့အယောင်ရဲ့အနက်ယောင်ရဲ့လက်ဆိုင်ဟုတ်မမရပါလေရှင်ဒါကလေပြော့ဤတုံစင်းပြော့လေဒီဘောင်းမီတထဲတဲကို 18,000 ရောင်းပါတယ်နော်ကြပြပထမ collection မှာထွက်သွားတာအင်ဂျီမပါဘူးကြပြဒုတိယ collection ကျမှအင်ဂျီထုတ်လိုက်တာပထမဘောင်းမီတထဲတဲတောင် 18,000 ရောင်းပါတယ်အခု1 set 1 set ကို 2,300 100တဲ့ယူတဲ့သူတွေအရန်တန်တယ်100တဲ့ယူတဲ့သူတွေဆို 16,000 ပဲကြမယ်100တဲ့ယူတဲ့သူတွေက 16,000 ပဲကြမယ်ငါးတဲ့ယူတဲ့သူတွေက 18,000 ပဲကြမယ်เนาะတထည်ချင်းစီယူတဲ့သူတွေက 2,300 မှာအရန်ဝစ်လို့ကောင်းတော့ပြော့ဤတုံစင်းနေရပဲเนาะအဲ့တော့ဒီလိုမျိုးလေးသူ့ရဲ့ဘောင်းမီကတရေချိုးနဲ့เนาะတရေချိုးနဲ့ကြပြတာမီဒီယံဝတ်ထားတာဒီမှာကြည့်ဘလောက်ဖြစ်ဖြစ်တော်တယ်ဒါမီဒီယံဝတ်ထားတာလက်ဆိုင်ရှိသေးတယ်ပေါင်180ထိတော်တယ်ဘာလို့ဆိုတော့ကြပြဆိုင်မှာပေါင်180သမားတွေဝယ်သွားတာလေအများကြီးပဲဒါကလေဆိုင်မှာတော့ရောင်းမလောက်တဲ့ပစ္စည်းเนาะပေါင်140ဆိုဘယ်ဆိုင်မီဒီယံပဲယူမမပေါင်140ဆိုတော့မီဒီယံပဲယူကြပြကိုဝတ်ထားတာမီဒီယံဒီကဲတော့ကိုကပုတ်ပွားကြီးကြိုက်တယ်ဆိုတော့လက်ဆိုင်ယူပါเนาะအဲငါးဆောင်ယူမယ်တဲ့ CB မှာတဲ့အာအာဒန်အာဒန်โอเค CB မှာပြောပြင်းเนาะဘယ်နှယောက်လာလဲ300အတူပြပေးရုံနဲ့เนาะ तू อ่ะအတူလဲထွက်တယ်အရှိလဲထွက်တယ်ကိုယ့်ဘက်ကိုထုတ်ထားတာဆိုတော့လေစက်ကတ်လဲထွက်တယ်เนาะအမလီကိုကထုတ်ချင်တာဒီအကုန်ထုတ်ဖြစ်တာကျမအဲ့လိုမျိုးအသားကောင်းပြီဆိုရင်လေစီးရီးကိုဆွဲချပလိုက်တာစီးရီးကိုဆွဲချပလိုက်တာเนาะမမတို့ကြပြ comment မဖတ်နိုင်နားလဲပေးเนาะကြပြကိုလေပင်ထောက်ထားတဲ့စီပြီးသွားပေးเนาะသူကြတော့ဇေမဲကျမဆယ်တဲ့ဇေမဲလျှော့တာလေကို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 ကျမဆယ်တဲ့ဇေမဲလျှော့တာကိုကိုကတထည်ဇေတွေကိုလျှော့တာကိုကိုဒီဟာတထည်ချင်းယူရင် 2,300 100ယူမှလျှော့ပေးတာပါကိုကိုရေ WhatsApp ဘလောက်လဲတဲ့တထည်ချင်းယူမယ်ဆိုရင်23 100ယူမယ်ဆိုရင်16,000နဲ့ရမယ်900ယူမယ်ဆိုရင်18,000နဲ့ရမယ်เนาะတထည်ချင်းစီက23ဆိုင်မှာတော့ရောင်းမလောက်တဲ့ပစ္စည်းပါကြပြပစ္စည်းကုန်ဝိုင်းတော့ထပ်ထုတ်လို့မရအောင်ဒီပစ္စည်းလော့ပိတ်ဆလော့မရှိတော့ဘူးကြပြမှာပိတ်ဆလော့မရှိတော့ဘူးเนาะအဲ့တော့ဒါလေးကအရှည်လေးတွေဖြစ်ပါတယ်သူ့ရဲ့ပုံစံလေးကအခွဲပါမယ်လက်အိတ်ကပ်ပါမယ်ဘောင်းမီအိတ်ကပ်ပါမယ်သူက small medium left size ရှိပါတယ်ကြပြဝေးရတာ small ဝေးရတာเนาะအဲ medium 80ကို left size 300ယူမယ်မဆာကြည့်ဝင်ရတယ်ဈေးနှုန်းလေးတောက်လျှောက်ပြောပြနေပါတယ်တစုံချင်းစီက 2,300 မှာငါးစုံဈေးက 18,000 မှာဆယ်စုံဈေးက 16,000 မှာရှင့် 16,000 မှာဆိုင်ရောင်းဈေး 23 မှာเนาะဆိုင်ရောင်းဈေး 23 မှာမမတို့ဒါ 23 ပေါ့ 25 ရောင်းလဲရတယ် 28 ရောင်းလဲရတယ်เนาะကြပြားရောင်းလို့ 23 လိုက်ရောင်းစရာမလုံဘူးเนาะ 28 လဲရပစ္စည်း quality ကြည့်လိုက်ပစ္စည်း quality ကြည့်ပြီးမှကွက်ကိုဈေးဖြတ်ကျမကတော့ဒါကို3000တန်နဲ့ဒီလို3000ရောင်းတယ်โอเคကိုကြိုက်ရင်ရောင်းလို့ရတယ်เนาะဒါကြပြားအများကြီးထုတ်လို့ဒါလကားဈေးပေးခြင်းလို့ဒါဒီဈေးနဲ့ရောင်းတာကိုကဒီ quality ကိုကြိုက်တယ်ဒီ quality ဒီကိုဝယ်ထားတဲ့3000တန်ကဒီ quality တော့မကောင်းဆို3000လည်းရောင်းလို့ရတယ်ကြိုက်တယ်လို့ရောင်းလို့ရတယ်เนาะငားတယ် left side ဟုတ်မှာ CPU တစ်ချက်ဟိုင်းမင်းเนาะအဲ့တော့ဒါကအဲကြပြဒါလေးတစ်ခုပြီးွားပြီเนาะဆွဲသားပါမမဆွဲသားပါရှင့်နောက်တစ်ခုပြမယ်အတူဒီ GR ရဲ့အတူပဲဘောင်းမီတူပဲပြလိုက်တော့ကဲအတူလာမယ်ဘောင်းမီတူเนาะဘောင်းမီတူလာမယ်ဘောင်းမီတူလေးဝတ်ပြမယ်အဲ့တော့အတူလာမယ်เนาะအတူကလည်းဒီ300ပဲအတူကလည်းအမဲရှိမယ်အမဲရှိမယ်မှာเนาะဘောင်းမီရတော့အရင်မရှိဘူးเนาะအောက်မှာပုံကျနေတဲ့ဘောင်းမီမဟုတ်ဘူးเนาะအဲ့တော့ကဲအမီဒီယံကပေါင်ဘလောက်ထိရလဲတဲ့မမမီဒီယံကပေါင် 140 150 ကျောက်ထိရတယ်ကဲအတူဝတ်ပြမယ်เนาะအတူလာပါမယ်ပုံမှန်လေးဖတ်ပြလိုက်ပါ
มันเลี้ยมาสั่งสิล่ะเขาแกมาสิบาร์เลยมาละเมลีโอเลี้ยสาลีอะไรล้านตรงเส้นสิที่ฉันเนี่ยจ่ายเนี่ยมาที่เนี่ยตรงมาเช่นมาเป็นเลี้ยเท่าไปเหม่น้องมาอดูพี่ไปเหม่น้องมาขนาดเลี้ยสาวไปน้องอดูว่าเลยยังโจงเนาะเป็นเท่าทารเลยดิแอนเคบีออนไลน์ของเป็นเท่าทารเลยดิเต็มไม่สิหลุดละเท่าทารเลยแกอดูลาบาบิเช่นอดูเซบีเอาไปเหม่อดูก็นัดสัจจ์เนาะวันสักกูเหรอเนาะสายยองเซ่27สายยองเซ่27ป่ะง้าเรเซ่เซ่เรเซ่ပြောပေးမယ်เนาะง้าเรเซ่ปอง180 190မမပေါง180 190อ่ะလေအရင်ဘိုက်မပူတင်မကြည့်ဘူးခန္ဓာကိုယ်ကအလေးချိန်မနေနဲ့များတာဆိုတော့ဝစ်လို့ရတယ်ကိုယ်ကဘိုက်လက်အားပူတယ်တင်လက်အားကြည့်ရဆိုတော့မယူနဲ့ကြ ्या တာ free style ထုတ်ထားတာ free style ဆုတ်ထားတာဖြစ်တဲ့အတွက်ကြောင့်မမတို့ပေါ့ပေါ့ပါပါနဲ့လွတ်လွတ်လပ်လပ်ဖြစ်စေခြင်းတို့ထုတ်ထားတာဝင်လို့တော့ရတယ်ဒါပေမဲ့ကို့အတွက်လွတ်လပ်မှုမရှိဘူးဆိုတော့ကဗျာမယူစေခြင်းဘူးเนาะလက်ဆိုင်အမဲတစ်ထည်ယူမယ်မမလက်လက်မွန်ရပါတယ်ရှင်ကဲအတူကလည်းအဲ့လိုပဲ small medium လက်ဆိုင်လာပါတယ် small medium လက်ဆိုင်တစ်ထည်ချင်းစီယူမယ်ဆိုရင်2,000-3,000တစ်ထည်ဟာ2,000-1,000တစ်ထည်ချင်းစီယူမယ်ဆိုရင်အရှိရဘလောက်လဲတဲ့အရှိရနောက်မမကြီးကမှတ်ဖတ်ပြီးတော့အမမမြင်အောင်ရေလုံးอ่ะအရှိရ23,000ဟာတဲ့ကဲဒါလေးကအတူက9ထည်ယူမယ်ဆိုရင် 16,000 နဲ့ရမယ်ပေါင်180ယူမယ်ဆိုရင်15,000နဲ့ရမယ်23ဝန်းဆက်တစုံ15,000နဲ့ရမယ်မအေးအေးနေရ23ဝန်းဆက်တစုံယူမယ်တဲ့ယူပါယူပါမလင်းပါတဲ့အဲ့ဒီအင်းကြီးလေးရှိတာတဲ့ယူပါမေးရှိတာမလင်းပါလေမလင်းဆိုင်မှာလည်းရှိပါတယ်ရှင်ယူပါကိုယူပါကိုအရှင်မီဒီယာ9တဲ့ယူမယ်တဲ့မမူမူခံရရပါတယ်ရှင်ယူဆိုတာလေရှိတဲ့လောက်တော့ထည့်ပေးမယ်နော်ရှိတဲ့လောက်တော့ထည့်ပေးမယ်နော်မရှိရင်စိတ်မစိုးနဲ့နော်အဲ့တော့ဒါလေးကအတူအတော့ဆယ်တဲ့ဈေး15,000ပဲရှိတယ်ဆယ်တဲ့ယူမ15,000ပဲရှိတယ်9တဲ့ဈေး16,000เนาะ9တဲ့ဈေး16,000ဆယ်တဲ့ဈေး15,000 small media လက်ဆိုင်ရှိပါတယ်အတော့လည်းအိတ်ကပ်ပါပါတယ်เนาะအိတ်ကပ်ပါပါတယ်ရှင်လုံးဝအမဲရဲ့အကွက်ကဗျာဒီအလိတ်တီကိုကဗျာယူထားတာဖြစ်တဲ့အတွက်ကြောင့်ကဗျာနောက်ထပ်စကတ်လာအောင်ပါเนาะဒီပုံစံမျိုးစကတ်လာအောင်ပါစကတ်လာအောင်ပါမီဒီယံခရဲလေးယူမယ်တဲ့ဟုတ်ကဲ့မရပါတယ်မနနအရှိယူတယ်ရပါတယ်မလေးစားဖို့လည်းမလေးပို့တာတော့တယောက်မရရင်တယောက်မှယူလိုက်တော့တစ်ဆိုင်မရရင်တစ်ဆိုင်ယူလိုက်တယ်လားဘာလို့လဲဆိုတော့ညဝတ်လို့အရန်ကောင်းလို့ခကြီးပဲသွားသွားဟိုနာဒီနာထသွားသွားဘယ်နာသွားသွားအရန်ဝတ်လို့ကောင်းလို့ကိုလိုချင်တဲ့စိုက်မှလေအယောင်မရရင်ရတဲ့ယောက်မှရတဲ့စိုက်ကိုယူပေးတော့တော်တဲ့စိုက်ကိုယူပေးတာကဗျာစေတနာနဲ့ပြောတာထပ်မရတော့ဘူးဒီပစ္စည်းအသားလုံးဝထပ်မရတော့ဘူးဒီလော့ဒီကဗျာယူထားလို့ဒီပိတ်ဆော့လော့ကဗျာယူပြီးကဗျာ NKB ဆိုပြီးထုတ်ထားတာเนาะအဲ့ဒါမလို့ယူပါအတော်ယူမယ်ဆိုရင်အတော်လို့ရေးပေးเนาะယောက်ျားလေးမရှိဘူးလားဗျာတယ်လို့ဝတ်တယ်เนาะယောက်ျားလေးဝတ်ပါတယ်ရှင်ဒါကျမတို့ရှိရကျမရဲ့ဂျာလေးဆိုတော့သူကခကြီးသွားတိုင်းဒီ WhatsApp ဝတ်ပါတယ်အဲသူကပိမ့်ပိမ့်မမယောက်ျားလေးတွေဆိုရင်တော့ဝတ်တယ်ပေါ့เนาะ185ဆိုလက်ဆိုင်ဆိုရင်တော့လေအရင်ကိုကလေ185ဆိုမှတချို့ကြတော့ကြစ်တယ်အရင်ဘိုက်လဲပူတယ်ဖင်လဲကြီးတယ်ဆိုတော့မယူပါနဲ့ရှင်အရှင်မီဒီယာတစ်ထည်ယူမယ်ဟုတ်ကဲ့ရပါတယ်ရှင်အဲ့တော့ဒါလေးကအတူပါအတူလေးကတစ်ထည်ဈေးက2,000 9ထည်ဈေးက16,000 10ထည်ဈေးက15,000เนาะဒါလေးကအတူဖြစ်ပါတယ်အသားတူတူပဲ quality တူတူပဲလုံးဝเนาะနောက်မှလည်းဖင်မှလည်းအိတ်ကပ်ပါသေးတယ်เนาะဖင်မှလည်းအိတ်ကပ်ပါသေးတယ်အရှိမှလည်းအိတ်ကပ်ပါသေးတယ်เนาะပေါ့ပေါ့ပါပါလွတ်လွတ်လပ်လပ်အတူကြိုက်တယ် free style ကြိုက်တယ်ဒီလိုမျိုးကိုကတော့အရှိကြီးရေဆိုပူလို့မဝစ်တတ်ဘူးဆိုရင် small medium လက်ဆိုင်နဲ့လာပါတယ်ရှင်3ဆုံးဈေးရောဘယ်လောက်လဲအဲ3ဆုံးဈေးကတူတူပဲမမ3ဆုံးဈေးဆိုကဗျာ2,000နဲ့ပေးလိုက်မယ်เนาะ3ဆုံးဈေးဆိုရင်2,000 1,000 ကို2,000နဲ့ပေးလိုက်ပါမယ်3,000ကို2,200နဲ့ပေးလိုက်ပါမယ်เนาะဒါအတူ60ကီလို60ရလားတဲ့ကီလို60ဆိုမတွက်တတ်ဘူးဘူးပိုက်တူနဲ့မတွက်လားမသိငါးဆုံးယူမယ်အတူဟုတ်ကဲ့ပါရှင်မမအတူကအရန်တန်တယ်ငါးဆုံးယူလိုက်16,000ပဲကြမှာမမတို့ဒါပြန်ရောင်းရင်ကိုကြိုက်တဲ့ဈေးနဲ့ပြန်ရောင်းမှာเนาะကိုကြိုက်တဲ့ဈေးနဲ့ပြန်ရောက်မှဈေးသတ်မှတ်ထားခြင်းမရှိပါဘူးเนาะကြိုက်တဲ့ဈေးနဲ့ရောင်းပစ္စည်း quality ကိုကြိုက်ရင်ကိုကြိုက်တဲ့ဈေးသတ်မှတ်ပြီးရောင်းလို့ရပါတယ်ရှင်ဒါလေးတွေကเนาะ16,000ဆိုတာအရန်တန်ပါတယ်အခုချိန်မှာပစ္စည်း10,000ကျော်နဲ့ထုတ်လို့ကိုမရဘူးခင်ဗျာပြောတယ်လို့ပဲခင်ဗျားတို့အထက်ထောင်ကျော်ယူနေရတယ်ထောင်ချီပြီးထုတ်နေရတဲ့ဟာတွေတောင်10,000နာကတ်နေပါပြီရှင်မှန်သောတစ္ဆာစကားပါအခုဒါလေးတွေဒီဈေးနဲ့ရတယ်ဆိုတာ9ထည်ဈေး10ထည်ဈေးကိုဒီဈေးနဲ့ရတယ်ဆိုတာအရန်တန်တယ်เนาะကိုကျော်နိုင်ထွေးရတယ်နော်အတူ၅ဆုံးအရှင်၅ဆုံးရပါတယ်ရှင်ဘာဝင်အစင်းပြမယ်အရှင်ရလည်း၃ရောင်ပဲရှင်အရှင်ရလည်းဒီ၃ရောင်ပဲရပါမယ်ဒီ၃ရောင်မှာရှင်ဒီနတ်လေးရပြလေးရမိုးပြလေးရပါ၃ရောင်ရပါမယ်ရှင်အရှင်ပြပြီပါတယ်နော်နော်အရှင်ပြအရှင်ပြဒီမှာပါရှင်ဘောင်မီရှင်ရှိပါတယ်နော်ဘောင်မီရှင်လေးက small media လက်ဆိုင်လာပါတယ်ရှင်ဘောင်မီရှင်၃ရောင်ရပါမယ်
ปาวชิ้นเสร็จสุสมอสายยาบาเลยชิ้นเอ้ยงาไปขุนยาละเอ้ยมายาละชิ้นงาไปขุนยาเลยชิ้นยาละยาเลยชิ้นงาไปขุนเย่ซินซินนี่แหละဖြစ်ပါတယ်ခင်ဗျားရဲ့ MKB collection ကထွက်တာပါဒါကြရအမှန်ကဲဆို local brand ထုံးရဒီစေးတွေနဲ့ဘာမှမဝယ်လို့မရပါဘူးเนาะໃຊတဲ့ local brand မှာလေ့လာပါໃຊတဲ့ local brand မှာလေ့လာပါเนาะဒီစေးနဲ့မရနံပါတ်1အသားဒီလုံးဝခြီတာရာဒီဥတုနဲ့ကိုက်ညီတဲ့အသားကောင်းတဲ့ခြီတာတရရာခိုင်နှုန်းခြီတာတီရှပ်ခြီတာပဲဖြစ်ပါတယ်เนาะဒါနံပါတ်1ပြောချင်ပါတယ်ခင်ဗျားရဲ့ MKB ကထုတ်တဲ့အင်ဂျီတိုင်းဒီအသားကောင်းရမယ်ရာဒီဥတုနဲ့ကိုက်ညီရမယ်ကိုယ်နိုင်ငံကဝင်နိုင်တဲ့အသားမျိုးဖြစ်ရမယ်เนาะငါးဆောင်ယူမယ်တဲ့ဟုတ်ကဲ့မမ MKB ကိုသွားပြီးတော့ကဲခြီတာမတူတူဆန်လဲရတယ်เนาะမကသုံးဆောင်ရပါရဲ့ရှင်ပေါင်150ရတယ်เนาะမအရှင်နဲ့အတူရောယူလို့ရလားတဲ့ရှင်နဲ့အတူရောယူမယ်ဆိုရင်ဈေးကဈေးกว่าပါမယ်ဈေးကတော့ဈေးစီပဲလေအရှင်လက်ဆိုင်ခဲပြတစ်ထည့်ယူမယ်တဲ့ဟုတ်ကဲ့မမရပါတယ်ရှင်အစင်ကเนาะဒါကအစင်ကအပြာအနက်ခဲမဲခဲနုဒီအစင်ဒီဒီဇိုင်းမှာဒီအရာအကုန်ရှိမယ်ဒီဒီဇိုင်းလက်ပြက်မှာဆိုလဲဒီအရာအကုန်ရှိမယ်ဒီလဲဝိုင်းမှာဆိုလဲဒီအရာအကုန်ရှိမယ်เนาะအရာဒီ၄ရောင်ဒီဇိုင်းဒီ၃မျိုးစားပြီเนาะအယောင်ဒီ၄ရောင်ဒီဇိုင်းဒီ၃မျိုးအဲ့တော့ကြပြာဝတ်ထားတာကိုကြိုက်တယ်ဆိုရင်ကော်လန်လက်ပါလို့ရေးပြီဒီဒီဇိုင်းကိုကြိုက်တယ်ဆိုရင်ကော်လန်လက်ပြက်လို့ရေးပြီဒါကိုကြိုက်တယ်ဆိုရင်လယ်ဝိုင်းလို့ရေးပြီဒီဇိုင်း၃မျိုးလုံးထည့်ကျင်တယ်ဆိုတော့၃မျိုးလုံးထည့်ပေးလိုက်မယ်ဈေးတူတူပဲเนาะဈေးတူတူနဲ့ပေးလိုက်မယ်တကယ်တော့ကြပြာတို့စိုက်မှရောင်းတာလက်နဲ့ဒီဇေးလက်ပြက်ဒီဇေးလယ်ဝိုင်းဒီဇေးရောင်းတာပါဒါပေမဲ့ကြပြာကအကုန်လုံးဆယ်တယ်เนาะဒီဟာတော့ဆယ်တယ်ယူပဲဒီဇိုင်းဆောင်ဆယ်တယ်ထည့်ပေးမယ်ကွာစိုက်ဒီ free site ပါဒီဇိုင်းဆောင်ဆယ်တယ်ဒီဇိုင်းဆောင်၅တယ်နော်ဒီဇိုင်းဆောင်ဆယ်တယ်ဒီဇိုင်းဆောင်ငားတယ်တထည်ချင်းစီယူတဲ့သူတွေကတော့တထည်ချင်းစိတ်ရှိပါတယ်ဒါဘယ်လောက်ရောင်းတာလဲ16000ဒါက18000ရောင်းတာပါရှင့်နော်ဘေးကွဲ18000ရောင်းတာပါတထည်ချင်းစီယူမဲ့သူတွေ18000ဒီဒီဇိုင်းမှာဒီအယောင်၄ယောင်လုံးရှိပါတယ်နော်ခင်ဗျာပြောသလိုပဲဒီလက်ပြက်လိုချင်တယ်ဆိုရင်လက်ပြက်ဘယ်လောက်လဲ16000လက်ပြက်က16ပါလက်ပြက်က16ပါလဲဝိုင်းဟာเลวายเนี่ย16บาเว้ยเนาะอะแล้วเลวายอยู่มะล่ะเล็บแยกอยู่มะล่ะเล็บเนี่ยอยู่มะล่ะไอ้หลอนี่เปียวไปပါရှင်มีเดียขยันอโตยะดีล่ะเดี๋ยวผมมาปิ้นทุบท่าได้ CV นี้เอาไว้เปียวไปเนาะมัสซาลีมิ้นซวยก็อโต X7 แท้ๆอยู่มั้ยอะนัดไม่อยู่ผมมาปิ้นทุบท่าได้ CV นี้จะเปียวไปเนาะปะคุกูไอ้ย่างเวฉิไม่อ่ะนับปะเลวายอยู่มั้ยแกอะแล้วดีหาก็เซเรซิเซเรซิเซเรซิโอเซโก12000เนี่ยไปมั้ยเซเดอยู่ไปได้มั้ยดีดีไซน์ตะမျိုးเนี่ยเซเดอยู่ได้ดีดีไซน์ตะမျိုးเนี่ยเซเดอยู่ได้ดีดีไซน์ตะမျိုးเนี่ยเซเดอยู่ได้ดีไซน์ส่งเซเดอยู่ได้ตะမျိုးโห2แท้สีแท้ไปมั้ยดีไซน์ส่งเซเดดีไซน์ส่ง9แท้สีก็14000 9แท้อยู่มั้ยส่วน14000เซเดสีก็12000ခေါဝန်လက်ပါခေါဝန်လက်ပြက်ခေါဝန်လယ်ဝိုင်းလို့ရေးပေးပါရှင့်။ तू ကလေ free site ပါเนาะဒီမှာဆွဲသား free site तू ကပေါင်ချိန်180လောက်ထိကောင်းကောင်းတော်ပါတယ်။ဆွဲသား free site ပါရှင့်။ဒါကိုကြိုက်တဲ့ကိုကြိုက်တဲ့ design တွေကိုကိုထုတ်ထားတာဖြစ်ပါတယ်เนาะ။အကုန်လုံးမှာအခွဲပါတယ်เนาะ။ပေါင်ခွဲပါပါတယ်။အကုန်လုံးမှာတော့ပေါင်ခွဲပါပါတယ်ရှင့်။အဲလယ်ဝိုင်းကအိတ်ကပ်ပါပဲ။เนาะလယ်ဝိုင်းကကော်လံပါလက်ပါပေါင်140ရလာရပါတယ်ရှင် तू ကအိတ်ကပ်ပါမယ်เนาะအဲလယ်ဝိုင်းကအိတ်ကပ်ပါမယ်ဒါတွေကအိတ်ကပ်မပါဘူးเนาะဒီနှပုံကအိတ်ကပ်မပါပါဘူးရှင်အရက်5ဘေးပေါင်120ဆိုရင်ခေါင်းဝင်က free site ရှင်ခေါင်းဝင်က free site ပါလူတိုင်းဝင်လို့ရတယ် free site ကိုကြပြထုတ်ထားတာပါဆွဲသားမို့လို့ဘယ်ပေါင်ချိန်နဲ့မဆိုဝင်လို့ရပါတယ် तू ကဒီမှာဆွဲသားဖြစ်တဲ့အတွက်ကြောင့်ဘယ်ပေါင်ချိန်နဲ့မဆိုဝင်လို့ရပါတယ်เนาะလယ်ဝိုင်းဝတ်ပြပေးပါဝတ်ပြပေးမယ်လယ်ဝိုင်းကဘေးအိတ်ကပ်ပါတယ်ရှင်လယ်ဝိုင်းကဘေးအိတ်ကပ်ပါတယ်เนาะကမတ်ไปเลยเนาะนี่ล่ะพิ้วๆဆိုလို့ရှင်ငွေလေးจุလဲပြရပါမယ်လက်ပြက်လေးယူဟုတ်ကဲ့ MKB ဆိုရဲ့ရှင် page လေးမှာတစ်ချက်တော့ပြောပြပါเนาะအရက်5ပဲဒီချင်းပဲရှိရှိတယ်ဟုတ်ဟိုမှာအဲ့ဟာ media လက်ဆိုင်နှစ်မျိုးပဲလဲဝိုင်းရဟုတ်ပြုံးလေ media လက်ဆိုင်ပြုံးပြဟုတ်ပြုံးလေလဲလာမယ်เนาะလဲဝိုင်းလေးကတော့ media လက်ဆိုင်နှစ်မျိုးလာပါရဲ့ဒါလဲဝိုင်းသူက media လက်ဆိုင်နှစ်မျိုးလာတယ်ဒါလေဝိုင်းဖြစ်ပါတယ်လေဝိုင်းမှာတော့ median ရဲ့ left side ရဲ့နှစ်မျိုးလာပါတယ်เนาะကျန်တဲ့ column နဲ့ဟာကတော့ဟိုဟာပဲ free side ပဲရှင့်ဟုတ်မန်းလေးလည်းရောက်ပါပြီရောက်ပါပြီ column ကျန်ဒီမပါဘူး
จดีมาเปล่าเจดีลูกยิ้มมาบูมายิ้มมาบูยิ้มลงว่ามาเปล่าพี่เล่าเลยงาเทียวมีโซลูชันตั้งเลยเรามาเซเลยมีโซลูชันตั้งหน้าทางมาเซเลยมีโซลูชันสักคนมาเนาะเลวันนี้อ่ะสักชาวบ้านเที่ยวชาวสังอาญาลาเลยยาเลยมาเที่ยวชาวสังอาเลยยาเลยเนาะกูด่าเลยเลวันนี้กูจะเอากูจะด่าว่าเลวันจะมีโอเบอีกกับป้าไหมก่อนหน้านี้หาเบอีกกับมาป้าเนาะจากกูจะอันย้ายเราไม่ไปไหนเนาะมาเราจะอันย้ายเราไม่ไปไหนเออมันมีไรรู้เดี๋ยวเขาแกบอกว่าเสียกูอ่ะเบสัยอยู่อะไรเสียกูส่วนเนาะปุ๊บว่าใจเดียวส่วนเนาะมีเดียอยู่แต่แม่ปุ๊บมาส่วนเนาะสมอเบวยกับยาเราเสียกูส่วนสมอเบอยู่อะมาสมอเบอยู่อะมาเลยแม่ฟิชเชอร์ดียามาลาเลยยาเลยมาจับบงนี่ตายใหญ่ท้าไปเนาะที่มาเล็กเลี้ยงว่าจับบงนี่ตายใหญ่ท้าไปเล็กเยอะฟิชเชอร์เล็กเยอะเล่นเนวิเชษชิเมนะแบงก์เอาเลยปูไปบาร์เรชเลวายงาเล่นเนจูเลยเขาจะมาเลวายเนี่ยเล่นเนจูเมนะเลวายงามีเดียนละไซชิเมตัวเอกบัมเมดีไซน์เล่นเนกวยนะดีไซน์กวยเลยแต่ยักูเรตุเรศนาดายูยักษ์เรตุเรศนาดายูยักษ์เรตุเรศนาดายูนะดาโรกับยาโรดาอามานายเบี้ยวไปดาเลียบยาดาบิคิกี้ยาปงลีดูใจลูกกับยาเป็นต่างกับยาเท่าท่าบิคิกี้ยาหาลีดูกับยามาวันไม่รู้สมมติจะจีนตุโรสีอะไรมาต้องตั้งกูร่างหายาเนี่ยต้องตั้งกูร่างหายาสุรกับยาลีเอ๊ะแกต้องตั้งกูร่างหายาเดี๋ยวดีบงอ่ะบ้างมาไปเท่าไรบารมีสุริโยมันต้องที่สามมันต้องสกาวากับยาลีดาคู่ชาราบาชินคู่ชาราบากูใจเด็กอินีปงลีดูกูจียาเลยกูมาวันไม่รู้สมมติอะไรมาต้องตั้งกูร่างหายาสุรกูวันมาวันเช่นเอามาวันเช่นเอากูเท่าไรบารมีก็โก้ทุกไลก์เดียกันจ้ารอดีไซน์นี่ทุกหลารอกูแต่ตอนจบแล้วเนี่ยหัวยาวอะไรเช่นเส้นฉันตาวอะไรรอกูว่าเลยโอ้แต่ละนั่นละเปลี่ยนปูไว้ดำหมดเลยแต่ละนั่นละเปลี่ยนปูไว้ดำหมดเดียกันจ้ารอต้องตั้งกูร่างไงแต่ข้ามาต้องตั้งกูร่างไงสิรอลีดังเดียต้องตั้งกูร่างไงสิรับเยอะแล้วต้องตั้งกูร่างไงแต่เกิดลีดังลีดังสิรอไม่ว่าเชียงไงที่ลูกก้าวจะเที่ยวลีดังเราเป็นไม่ว่าเชียงอามาไหนเยอะละโอ้มาแต่งละสิรอเลยตัวเลยตัวกูจะใส่เนี่ยตัก็มาโกทุกไลด์อ่ะอ่ะเราดาลีก็โกทุกไลด์อ่ะค่ะจ้าเราตั้งคนละทางเนี่ยเวลาไหมเนาะดาลีอ่ะตั้งคนละทางดาลีอ่ะตั้งเช่าทางดาลีอ่ะตั้งเช่าทางในพี่เราอย่างวิจัยบาร์เรชินอ่ะเราผมมาเราอย่างเลี้ยงจะบอกยายพี่เราซีบีก็มาไปตัวเลยดีดีไซน์มาโซเลยดีเส้นส่งสีเลยดีไซน์มาโซเลยดีเส้นส่งสีเลยมาสักพี่อ่ะไปซ่าล็อกอยู่วิทุกดาบเช่นเดียร์ก็จะดีไปซ่าโบแบบพี่อ่ะปงเนี่ยคอยวิทุกไลด์ดาบเนาะอ่ะเราผมมาเราใจดาลีเดียวซีบีมาไปวันเสาร์เลี้ยงกงบีลาเลยวันเสาร์ก็เลี้ยงเราจะมีอบียาวไหมเราจะมีอบียาวไหมวันเสาร์บ้านมีเชียร์อยู่ไหมมันต้องเลี้ยงยาวบีลายาวบีมามายาวบีก็ลำบากลำบากอยู่เช่นนี้ครับมามาก็ลำบากลำบากไอ้ยังวุ่นกังหนอเนาะมามาเราจะตียาอย่างไรน้องชีดานเนาะไอ้ยังวุ่นกังหนอทารีอะไรบรันไซเดตูเร่ลงว่าอัตตาโกอัตตาโกไอ้ยังจีมีอะไรอัตตาโกไซโกชีเดตูโซนาดาวอยู่ดีละลงว่าอัตตาดีเลยฮอลลีสตาร์โอจะเก็บบรันเอลีแกดโดโปโลโรมาทีเชตเดมาลาเรอาตามิโอพี่ปาเรชินเลวายน่ะแทอยู่แม้เขาแกย่าปาเรชินเลวายก็เลยดิโลยองเลยใช่มั้ยเนาะเลวายมาเลยดิอียองเลยใช่เนาะอียองส่งใช่แหละว่าเลยดีๆๆอซีเลยอยากไปบาอซีจริงๆอยากอยู่ได้ไปตองจี้ยังยังเหมือนไม่อยากมะมะวะๆอองตองจี้โห14ปีนี่สอยากไป15ปีนี่สอซีลายองเนาะมาตองจี้ยังมาเว้ยวันเสาร์ซีเลียเลยอโตก็2,000 1,000 อาชีก็ 2,000 3,000 เนาะ1เซตก็ฐานนี้นี่ก็รอเล่นเนก็ 18,000 เลวายก็ 16,000เนาะปะโกอิงยังวิชิยาล่ะยาบาเลยปะโกอิงยังวิชิยาบาเลยရှင်အဲ့တော့နောက်တစ်မျိုးပြအောင်မယ်ကော်လံပါရာလေးကတဲ့ခေါနာဝတ်ပြတဲ့အယောင်လေးလိုချင်နေတဲ့ဟုတ်ကဲ့ဟုတ်ကဲ့မမခေါနာဝတ်ပြတဲ့အယောင်ဒီအယောင်မမဓာတ်ပုံရိုက်ပေးနော်ဓာတ်ပုံရိုက်ပြီးတော့ပင်ထောက်ထားတဲ့စီပြီးသွားပေးလေဝိုင်းမီဒီယံကပေါင်ဘလောက်ရမလဲတဲ့ဒါကပြောင်းဝတ်ထားတာလက်ဆိုင်မီဒီယံကလေ130လောက်ထိပဲရမယ်လက်ဆိုင်ကတော့150လောက်ထိရမယ်မမเลวายต้องได้อยู่ไหมมาซ้อมยาเต็งยาบาร์เรชิกับยาปีนเท่าทาร์เรซีบีโอตัวไปเนาะมาเตียชิสังอ่ะเตียชิสังอ่ะส่วนเราไม่อยู่วันเนี่ยติ๊กเล็บพี่เนี่ยมาโซโล่เลยติ๊กเล็บพี่เนี่ยมาโซโล่ไม่อยู่วันเนี่ยเล่นเนก้าจะเชะห้องมาเล่นเนก้าจ่าลีเนาะดีอ่ะเส้นสองชีเลยเนาะอย่างสองชีเลยช่วยดีอย่างผิวลงมาวิ่งเยอะใส่ดีสีไปบ้างတကယ်လို့မဝိရဲဘူးဆိုရင်တခြားအစင်လေးရှိရဲ့နော်မြကြီးနာဆိုတော့တဲ့ဒီတိုင်းပဲကြည့်နေရတယ်တဲ့ဟုတ်မမနောက်ကြရင်အပြေးပါနော်ပေါင်ချိန်ဘယ်လောက်ရလဲဆိုတော့တွားတော့လေဝိုင်းကတော့မီဒီယံလက်ဆိုင်ရှိပါတယ်မီဒီယံနဲ့လက်ဆိုင်ရှိတယ်ပေါင်ချိန်160လောက်ထိရပါတယ်ရှင်တွားတော့ free size ပါတွားတော့လေပေါင်ချိန်150ဝင်းကျင်လောက်ထိရပါတယ်နော်အမက်ဆာဂျီကလေမက်ခိုင်စာကြီးကလက်ဆိုင်ပါလေးလိုချင်လဲကြပြောက်လေပုံလေးတွေဓာတ်ပုံရိုက်ပေးနော်ကြပြောက်ဝတ်တဲ့လေဝိုင်းလေးယူမယ်ဟုတ်မမလွယ်ပိုးနဲ့ဓာတ်ပုံလေးရိုက်ပြီးတော့စီဗီလိုသွားပေးနော်ဒီအစည်းလိုက်ပေးပါလို့အစည်းပြချင်တော့အာဒီမှာကြပြာတို့ကအဲဒီမှာဒီလိုမျိုးပေါ့နော်ဒါလေဝိုင်းမှာဆိုရင်လေဝိုင်းမှာဆိုရင်အပြာရောင်ရှိမယ်နော်လေဝိုင်းမှာဆိုအပြာရောင်ရှိမယ်အမဲရောင်ရှိမယ်ခဲပြူရှိမယ်ခဲမဲရှိမယ်ခဲမဲအစင်းသေးရှိမယ်နော်ဒါလေဝိုင်းမှာ
เลไว้มาส่วนกับยากุนาเจอเลยเลไว้มาเลย4อย่างลง40ลงชื่อเกาะลามาเลย4อย่างลง40ลงชื่อบามิชีวันสกา23ล่ะ29ล่ะ23มาม่า23อย่างตันเลย23เนาะอะแล้วด่าอสินนี้ได้ขึ้นไปได้ด่าอสินอสิทธิ์อเตเนาะอเตอเมเคอสินนี้นักยาเนาะดีอสินไดเลเวลเนี่ยเลยชื่อมั้ยหัวเนี่ย85บางส่วนเลไว้เนี่ยดอลลาร์85ส่วนมีเดียนอยู่เว้ยเตเลยมีเดียนมีเดียนเลยอยู่เว้ยมีเดียเนี่ยอยู่ไปเนาะด่าเลียกระเปียเปียวไปอย่าบิคิคิมากระเปียมาหมาเลวายเนี่ยมาสมอลนี่ไม่ใช่หูเนาะมาเลวายเนี่ยมีเดียแล้วไซด์นี่ไปลายอ่ะมานาวตะမျိုးเว้ยเปียมั้ยนาวตะမျိုးกระเปียเว้ยแต่เลวายลับป่าได้หาเลยเลวายมาลับไม่ป่าอูมะมากอลันเนี่ยไปลับป่าล่ะลับป่าได้หาเลยจับไปเลยเนาะนาวตะเซนเว้ยเปียมาลูกถ้ากอลันลับป่าลีบาအကောင်ကောင်လက်ပါလေးရဲ့မှာလဲဆွမ်းနာပြသွားလေးစင်လုံးရှိပါရဲ့နေပြီးတော့အရောင်းဝင်ချေရတာနေပြီးတော့အရောင်းဝင်ချေရဟုတ်ရပါရဲ့ရန်နေပြီးတော့အရောင်းဝင်ချေရပါတယ်ဟောမခဲမဲဝိုင်းလေးနဲ့လက်ပြကောင်လေးရှင်တယ်ဟုတ်ကဲ့ MKB page လေးမှာတစ်ချက်လောက်ပြောပေးထားပါအောင်နော်အစင်ကြီးကဘယ်လောက်လဲအစင်ကြီးကတစ်ထည်ကြီးဆိုလို့ရှိရင်19000ပါ9ထည်ယူမယ်ဆိုလို့ရှိရင်တော့10000ပါ10ထည်ကြီးဆို12000ပါရှင်ဟောမအစင်လေးကဒီလက်ပါလေးဆိုလို့ရှင်9ထည်ယူမယ်ဆိုလို့ရှင်9ထည်ဆို14000ပါ10ထည်ဆိုလို့ရှင်12000နဲ့ရပါအမေပေါင်110ပေါင်110ဝင်လို့ရတော့ရတယ်ရတယ်110လည်းဝင်လို့ရပါတယ်ကဲလေဝိုင်းလေးနော်မမတို့အခုခါလေးတွေကလေဟိုဟာလေးလေဝိုင်းလေးကဘယ်လောက်လဲလေဝိုင်းလေးက16000မမတစ်ထည်ချင်းယူမယ်ဆိုတော့16000ပါဟုတ်တယ်နော်16000ပါသူက9ထည်ဈေးကတော့14000 10ရက်ဈေးကတော့12000ပါရှင်။ကဲအခုဝတ်တဲ့ဟာလေးဒါလေးကြရဲ့ MKB collection ကချီဆွဲသားပဲဖြစ်ပါတယ်เนาะ။ဘောင်းမီ။ကြိုက်တဲ့အင်ကြီးနဲ့တွဲဝတ်လို့ရပါတယ်။ဒါဘောင်းမီ။ဘောင်းမီ small medium large size ရှိပါမယ်။အစင်ကြပေးမယ်เนาะ။အစင်ဒီအပြာလုံး။ကြပြာဝတ်တာအပြာလုံး။အမဲလုံး။ခဲလုံး။ခဲလုံးเนาะ။ခဲရောင်အလုံး။แคปเนาะแคมาปั้นเส้นเลยหมดโหลแคปันตะเวนเอี้ยงหัวฉิไม่อยากบ่าวเยบะหมอกก็แก้ฉะไปล่ะฉะไปบ่าได้ปิ้งเลยเอี้ยงหัวฉิไม่อยากบ่าวมะมาแก้ลาพี่เนาะอย่างหัวลุกก้าวเนี่ยอะแท้ตะยาเว้ยสิเดไม่อยากไก่สึกซูบ่าเนี่ยกะยะมากะยะดาผู้อะยินซ้านทุบท่าละอะแท้ตะยาเว้ยสิโลบ่าเนาะอะยินอะแท้ตะยาเว้ยสิโลบ่าอะร่อแคปันโลเยไปเนาะแคเส้นโลเยไปบ่าแคเส้นโลเยไปบ่าแคลงโลเยไปบ่าสิပြောแม่เนาะအမဲလုံးလို့ရေးပေးပါအပြာလုံးလို့ရေးပေးပါ तू ကတော့ခုနလိုခါရှိရှိကြီးမကြိုက်ဘူးခရော့တော့ဝစ်ချင်တဲ့လူငယ်လေးတွေအတွက်ပေါ့နော်ဒါတောင်မှကဗျာအင်ဂျာတိတ်ခရော့မတော့တကယ်ဆိုတော့ကဗျာအဲ့လောက်ခရော့တော့ခြင်းတာအဲ့လောက်ခရော့တော့ခြင်းတဲ့သူတွေကဖြတ်ပလိုက်ပေါ့နော်ဖြတ်ပလိုက်ပါဘာဆိုတော့ကိုကကိုမြန်မာနိုင်ငံမှာလူကြီးလူငယ်လူလတ်ဝစ်လို့ရအောင်ဆိုပြောကဗျာခါလေးကိုနည်းနည်းလေးမစိုးသလောက်လေးရှည်ထားတယ်ဒီလိုလက်ညှောက်မှာပဲခရော့တော့ဖြစ်မယ်ကွာဘာဆိုတော့တချို့ယင်ကြီးတဲ့သူရှိတယ်နည်းနည်းဝါးတဲ့သူလေးတွေခါပေါ်တာမကြိုက်တဲ့သူလေးတွေဝစ်လို့ရအောင်လို့ကဗျာခါလေးတော့နည်းနည်းရှည်ထားတယ်တကယ်လို့များခါတော့ကြိုက်တယ်ဆိုဒီလိုမျိုးလေးတွေစီးဝစ်လို့ရတယ်ဒီနားလေးတွေဒီလိုစီးပြီးတော့ထုံးပြီးတော့ဝစ်လို့ရတယ်ကိုကြိုက်နေတတ်တယ်လို့ဝစ်လို့ရတယ်နော်ခရော့တော့ကြိုက်တယ်ဆိုတော့ဒီလိုမျိုးလေးတွေဝစ်လို့ရပါတယ်အဲ့တော့ဒါတထည်ချင်းက27တထည်ချင်းက27ပါတထည်ချင်းက1 set small medium large size ရှိပါတယ်တထည်ချင်းက27 10ရည်စီးက10ရည်စီးက10000 10ရည်စီးက10000ဒါကနေတူတူပဲလားဒါနဲ့10ရည်စီးက1500010ရဲ့ယူရင်15000နဲ့ရမယ်9ရဲ့ယူရင်16000ကဲအဲ့ဒါပဲเนาะအဲ့တော့ကော်လံပါခဲပြူလေးယူမယ်ဟုတ်ကဲ့ရပါတယ်မမကပြောက်လေး MKB online မှာဒါဖုန်းနံပါတ်လိပ်စာလေးပေးပေးเนาะအဲ့တော့ကဲစမယ်ဒါကအပြာကတော့လေအလုံးနဲ့တရိကံနဲ့တိတ်မကွာလို့ကပြမခွဲတော့အောင်เนาะအဆင်ပြေတာထည့်ပေးမယ်အပြာယူမယ်ဆိုရင်အပြာလို့ရေးပေးပါ small medium large size ငါဝတ်ထားတာပါ size medium ကြပြဝတ်ထားတာ medium size ဒါပေမဲ့ကြပြ small size ဝတ်တာပါเนาะပုံမှန် small size ဝတ်တာဒီမှာချိတ်ထားတဲ့ဟာဝတ်လိုက်လို့အပြာလုံး small size တစ်စုံယူမယ်ဟုတ်ကဲ့ပါရှင်အပြာလုံးမမတို့အပြာလုံးဝတ်ပြလို့အပြာလုံးယူမယ်မယူနဲ့เนาะဒီမှာအနက်လုံးနဲ့အရာခဲလုံးရမ်းလာတယ်ဒီထဲမှာအလှဆုံးကခဲလုံးသူခဲပေါ်မှာအပြာရောင် support လေးအလှဆုံးကခဲလုံးเนาะအလှဆုံးကခဲလုံးမှာအဲ့တော့အနက်လုံးရှိမယ်ခဲရှိမယ်ခဲလုံးရှိမယ်ခဲရင်ရှိမယ်เนาะခဲရင်ရှိပါမယ်ရှင်အဲ့တော့ကြပြဝတ်ထားတဲ့နတ်ပြခဲရင်ခဲနု
เนาะแค่ลงโลยีเลยยาเลยแค่ลงโลยีเลยยาเลยอเมลงโลยีเลยยาเลยอะมาวัดชาเลยอินยี่จ้าลงอ่ะพี่จะสมอลิทุบอีกวัดชิลเนาะแค่เรียสมอลิกับยาวัดยาเมกับยาวัดชาเลยอินจีอับยาลงอยู่เมแล้วก็วันสักป่ามามาวันสักการนั่งสักจีไอ้ก็ป่าเลยชีดาที่ป่าเลยจะยายากันน้องชีดาที่ป่าเลยกับยาเอ็มเคบีคอลเลชั่นก็ทวัดอ่ะกับยาที่ก็ยังลูกเอเบรางกับยาสิอัตตาตรงเนี้ยไปอันยันเข้าป่าเลยว่าสักขยี้ตัวยาที่พี่เจ้าจะขยี้ตัวแม่ดูเรียบบ่บ่ป่าป่าขยี้ตัวเลยสุราเลยบ่เล่าที่เป็นล่างกูเดี๋ยวไปเบียวขยี้ป้านาดมิวอินยูเวซ่าจะเป็นแม่นาดมิวนักข่าวเป็นแม่เนี่ยอ๋อขยี้ตัวเองบ่บ่ป่าป่าอุเบวเวป่าล่ารอล่าจิมาเลยดูว่าแม่เลยขยี้ตัวเองเป็นแม่นาได้ดูเรื่องอุเวซ่าเลยกูเป็นแม่สีเลยอ๋อจ่าลี่เนี่ยบ่บ่ป่าป่าเนี่ยเนาะป้าป้าป้าเนี่ยขยี้ตัวเจเนี่ยดูเลยแฟนซีเลยจ้าเลยกอเลยกอเลยป้อเลยป้อเลยแล้วแม่ชาวชาวตองแม่ดัดเด็ดกับยาเปรี้ยวตัวลูกไอ้แม่ไอ้ไอ้ทายแม่ทายนั้นเต้แม่ทายเบาเบาเนาะขยี้ตัวยันเส้นเปียเลยกูไม่ทายได้อีกทีเดียวช่วยยาเปรี้ยวอะไรเส้นมาเปรี้ยวสวยมากจะส่งมาเล่าเลยจะส่งก็จะไปเลยปะจะส่งสิโซลูชันน่ะตองจะถามมามาหาได้ยูเมโซลูชันน่ะตองชาวถามมาเสร็จเลยสิเรียร์ตองตองอะไรมาเดี๋ยวต้องเสร็จแล้วสูบไปใช่ไหมเดี๋ยวต้องเราสูบเลยใช่ไหมสมอไซลี่อยู่เลยใหญ่เนาะมาคาวินลี่พ่อมาคาวินลี่อยากต้องอยู่สิบาทเลยเล็บเป็นกอลันบาราลี่หรือมาเล็บยาลี่เนี่ยเลยสิบาทเลยดีเลวายลี่เลยสิเนาะยาลี่อ่ะเล็บเป็นกอลันบาร์มาเล็บลี่เนี่ยเลยสิบาทเลยอ๋อมาวิตายหาลีอ่ะจะเทียนยูไม่โซลูชันน่ะตั้งแต่ทำมางานได้สิโซลูชันตั้งเช้าทำมาเช็ดเซเรโซลูชันน่ะจะตั้งไว้ป่ะแค่ลงจะส่งอยู่แล้วเอ็มเคบีออนไลน์นี่มาจะเช่าตัวพี่เอาไปทำบ้างเนาะปั๊มเราที่อะไรแล้วใช้โซลูชันปั๊มที่อาชีพเราที่เดียคนละเซเดียชีพเซโอ้เดียชีพเซยังกว่าเลยถ้าช่วยจ้าเราเดียชีพเซตัวแบบขนาดกูช่วยสามแมนเนี่ยบ่เนาะช่วยจ้าเราเดียชีพเซตัวแบบยี่ยี่ตียี่ยังจีเลยไปจีเลยยังปุ๋ยเลยส่วนเราไม่อยู่บ้านได้เช่นทัศมองกับยากูพูดถ้าเราสมอแค่เลยกับยาจะเจอเราสูสมออยู่รู้ยาบ่ายยากูแต่ยากน่ะเสียขนาดกูสมอพูดถ้าเราบ่ายชิกับยากูพูดถ้าเราสมอตัวเลยสมอเรามาเลยจะไม่มาเจอหน้าน้องตั้งยี่โจนอะไรมาจีถ้าสมอเขียนลิ้นเสียสูบไปใส่เรายามเลยเขียนลิ้นเสียส่วนนั้นแล้วใส่ไปอยู่ประมาณว่าตัวสวยตาประมาณสวยตาที่เด็กกระจาวตัวเลยโอ้ยงาเสียเลยจ่อเลยเพราะส่วนเราสวยตาเราเราสวยเสียวรู้ยาเลยตัวแบบ